ລິສັດ DNA Testing Laboratory ຈຳກັດ ເປັນບໍລິສັດເອກະຊົນແຫ່ງແລກໃນປະເທດໄທ ທີ່ເປີດດຳເນີນທຸລະກິດດ້ານການຕລວດພິສູດເອກະລັກບຸກຄົນ. ໄດ້ເລີ່ມກໍ່ຕັ້ງເມື່ອວັນທີ 3 ມິຖຸນາຍົນ ພ.ສ. 2554 ເປັນຕົ້ນມາ. ກະບວນການດຳເນີນງານທຸກຂັ້ນຕອນ ຢູ່ພາຍໃຕ້ການຄວບຄຸມດູແລຂອງຜູ້ຊ່ຽວຊານຂອງບໍລິສັດ. ລວມເຖິງຍັງມີເຄື່ອງມືເທັກໂນໂລຢີທີ່ທັນສະໄໝໃນປັດຈຸບັນ ມາໃຊ້ໃນການຕລວດວິເຄາະ. ເພື່ອໃຫ້ຜູ້ໃຊ້ບໍລິການໄດ້ຮັບຜົນການຕລວດທີ່ຖືກຕ້ອງ ແລະ ແມ່ນຢຳທີ່ສຸດ. ບໍລິສັດ DNA Testing Laboratory ໃຫ້ບໍລິການ ຕລວດ DNA ເພື່ອພິສູດຄວາມເປັນບິດາ, ຕລວດ DNA ເພື່ອພິສູດຄວາມເປັນມານດາ, ຕລວດ DNA ເພື່ອພິສູດຄວາມເປັນພີ່ນ້ອງ, ຕລວດ DNA ເພື່ອພິສູດທາລົກໃນຄັນ, ຕລວດ DNA ເພື່ອພິສູດຄວາມເປັນເຄືອຍາດ. ສິ່ງທີ່ສາມາດໃຊ້ຕລວດພິສູດ DNA ໄດ້ ເຊັ່ນ ເຊວເຍື່ອບຸກະພຸ້ງແກ້ມ ສາມາດເກັບໄດ້ຕັ້ງແຕ່ແລກເກີດ, ທຳໄດ້ງ່າຍ ໂດຍໃຊ້ສະວອບຖູເບົາໆ ບໍລິເວນກະພຸ້ງແກ້ມທັງສອງຂ້າງ, ຂ້າງລະປະມານ 20 ວິນາທີ. ເສັ້ນຜົມ ຫຼື ຂົນທີ່ມີຮາກຕິດມາດ້ວຍ, ແປງສີຟັນທີ່ໃຊ້ມາແລ້ວໄມ່ຕ່ຳກວ່າ 2 ເດືອນ, ເລືອດ ຫຼື ຄາບເລືອດ, ເລັບ, ກົ້ນກຣອງບຸຫຼີ່ ແລະ ອື່ນໆ. ລູກຄ້າທີ່ຈະມາໃຊ້ບໍລິການຂອງບໍລິສັດ ກະລຸນານັດໝາຍວັນເວລາລ່ວງໜ້າຢ່າງນ້ອຍ 1 ວັນ ເພື່ອຄວາມເປັນສ່ວນຕົວຂອງທ່ານ ແລະ ຕຣຽມເອກະສານໃຫ້ພ້ອມ ໃນກໍລະນີທີ່ຕ້ອງໃຊ້ເອກະສານໃນທາງກົດໝາຍ. ງົດຮັບປະທານອາຫານ, ນົມ, ສູບບຸຫຼີ່, ລວມເຖິງຄ້ຽວໝາກຝຣັ່ງ ກ່ອນເຂົ້າເກັບຕົວຢ່າງ 30 ນາທີ. ກຣອກຂໍ້ມູນໃນແບບຟອມໃຫ້ຄົບຖ້ວນ. ຫຼັງຈາກນັ້ນ, ເຈົ້າໜ້າທີ່ຂອງບໍລິສັດທຳການເກັບຕົວຢ່າງ DNA ຂອງຜູ້ເຂົ້າຮັບການຕລວດບໍລິເວນເຍື່ອບຸກະພຸ້ງແກ້ມ. ຜົນການຕລວດວິເຄາະຈະແຈ້ງໃຫ້ລູກຄ້າຊາບພາຍໃນ 3 ວັນທຳການ. ຫຼັງຈາກໄດ້ຕົວຢ່າງຄົບຖ້ວນແລ້ວ, ເຈົ້າໜ້າທີ່ຈະນຳເຊວເຍື່ອບຸກະພຸ້ງແກ້ມ ຫຼື ຕົວຢ່າງປະເພດອື່ນທີ່ໄດ້ເກັບຈາກລູກຄ້າຂຶ້ນມາຍັງຫ້ອງປະຕິບັດການ ແລະ ຕລວດເຊັກຄວາມຖືກຕ້ອງຂອງແຕ່ລະຕົວຢ່າງ. ເຈົ້າໜ້າທີ່ຫ້ອງປະຕິບັດການຈະເລີ່ມດຳເນີນການສະກັດ DNA ທັນທີ ແລະ ເມື່ອໄດ້ DNA ທີ່ສະກັດແລ້ວ ກໍຈະນຳມາວັດປະລິມານຄວາມເຂັ້ມຂຸ້ນຂອງ DNA ດ້ວຍເຄື່ອງວັດປະລິມານຄວາມເຂັ້ມຂຸ້ນ. ຈາກນັ້ນທຳການເພີ່ມປະລິມານ DNA ດ້ວຍເທັກນິກ PCR ເພື່ອໃຫ້ມີປະລິມານເພີ່ມມາກເປັນລ້ານເທົ່າ ໃນໄລຍະເວລາອັນລວດເລັວ ໂດຍອາໄສຫຼັກການຈຳລອງຕົວຂອງສາຍ DNA ລຽນແບບກະບວນການສັງເຄາະ DNA ໃນສິ່ງມີຊີວິດຕາມທຳມະຊາດ ທີ່ມີການສ້າງສາຍ DNA ສາຍໃໝ່ອີກໜຶ່ງສາຍຈາກ DNA ເດີມ. ສຳລັບການຕລວດພິສູດຫາຄວາມສຳພັນທາງສາຍເລືອດ, ເຮົາຈະທຳການເພີ່ມປະລິມານ DNA ໃນສ່ວນທີ່ຮຽກວ່າ Short Tandem Repeat STR ທັງໝົດ 16 ຕຳແໜ່ງ. ເມື່ອເພີ່ມປະລິມານ DNA ຮຽບຮ້ອຍແລ້ວ, ຂັ້ນຕອນຕໍ່ໄປຄືການແຍກສານພັນທຸກຳດ້ວຍກະແສໄຟຟ້າ ດ້ວຍເຄື່ອງ Genetic Analyzer ໃນຫ້ອງປະຕິບັດການ. ຫຼັງຈາກນັ້ນ, ຕຳແໜ່ງຢີນທັງ 16 ຕຳແໜ່ງຈະສະແດງອອກມາໃນຮູບກຣາຟ. ຜູ້ຊ່ຽວຊານຂອງບໍລິສັດຈະທຳການວິເຄາະຜົນ ແລະ ແປຜົນດ້ວຍຊອບແວທີ່ໃຊ້ວິເຄາະຜົນ DNA ໂດຍສະເພາະ. ບໍລິສັດ DNA Testing Laboratory ເຮົາມຸ່ງໝັ້ນໃຫ້ບໍລິການໂດຍຄຳນຶງເຖິງຫຼັກວິຊາການ, ການບໍລິການທີ່ຖືກຕ້ອງ, ແມ່ນຢຳ, ລວດເລັວ ແລະ ຮັກສາຄວາມລັບລູກຄ້າເປັນສິ່ງສຳຄັນ ເພື່ອໃຫ້ລູກຄ້າເພິ່ງພໍໃຈສູງສຸດ ແລະ ໝັ້ນໃຈໃນຄຸນນະພາບດ້ວຍມາດຕະຖານສາກົນ ISO 17025.